ဒီနေ့အခမ်းအနားကတော့မြဒန်းညညရဲ့အစိုးရအဖွဲ့ပြည်တော်သူ့လွတ်တော်ကိုစားပြုကော်မတီရှေ့မှောက်မှာဂရီတစ္ဆာပြုကျန်းတစ္ဆာကျင်းဆိုခြင်းအခမ်းအနားဖြစ်ပါတယ်ဒီနေ့အခမ်းအနားကိုကျွန်တော်ဒေါက်တာဝေဖြူအောင်ဒါကိတမ်းမြို့နယ်ပြည်သူ့လွတ်တော်ကိုစားလှယ်မှာအခမ်းအနားမူဖြင့်ဆောင်ရွက်သွားမှာဖြစ်ပါတယ်အခမ်းအနားစီစဉ်များကို โจเตจิญญาบะเมเตอคันนาทาเหมี่ยวจองจิญญาจิน2อคันนานายกติเหมี่ยวชินโตนายกะก็ภ่วยมาสกาเปียวจาจิน4มโยตัญญญุยเอโซยะภ่วยเมียกะอายกะอิอุส่องมุภิญพี่รองซุลุตตอกูซาปิกอมมิตี้ชิมောက်တွင်กฤติสสาปิจันติสสาจิงโซจิน 5ခန္ဓာကညီကုန်းကျုပ်စကားပြောကြခြင်း6ခန္ဓာစီစဉ်ပြီးဆုံးကြောင်းညင်ညာခြင်းတို့ဖြစ်ပါတယ်ခန္ဓာစီစဉ်1ရဒီနေ့ခန္ဓာကိုပြည်တော်စုလွတ်တော်ကိုစားပြုကော်မတီအဖွဲ့ဝင်13ဦးအနက်13ဦးတက်ရောက်တဲ့အတွက်ထောက်ဝါကျော်တက်ရောက်ပါသဖြင့်ခန္ဓာထားမြောက်ကြောင်း ကျင်ညာအပ်ပါလေခင်ဗျာအခမ်းအနားစီစဉ်နေ့ရနိုင်ငံကတင်မြောက်ဖြစ်ပါတယ်အခမ်းအနားနိုင်ငံကအဖြစ်ခွေတိုင်းဒေသကြီးမဲဆန္ဒနယ်အမှတ်6မှာမြို့သားလွတ်တော်ကိုယ်စားလှယ်ဦးအောင်ကြည်ညွန့်အားတင်မြောက်ရဲအဲလာမူတန်တင်ပြစွာရရှိရတော့ခွေတိုင်းဒေသကြီးမဲဆန္ဒနယ်အမှတ်6မှာမြို့သားလွတ်တော်ကိုယ်စားလှယ် ဦးအောင်ကြည်ညွန့်အားနိုင်ငံအဖြစ်တင်မြောက်ကြောင်းကြေညာအပ်ပါတယ်အခမ်းအနားစီစဉ်3ရနိုင်ငံကအဖွင့်မှာစကားပြောကြခြင်းဖြစ်တဲ့အတွက်နိုင်ငံကအဖွင့်မှာစကားပြောကြပေးပါရန်ဖိတ်ကြားအပ်ပါတယ်ခင်ဗျာအားလုံး မင်္ဂလာပါလို့ရှိဥစွာကာတော်ပြုနှုတ်ခွန်းဆက်တာပါတယ်ဒီကနေ့ပြည်တော်စုလွတ်တော်ကိုဇာပြုကော်မတီအစည်းအဝေးကြီးမှာနိုင်ငံအဖြစ်ဆောင်ရွက်ခွင့်ရတဲ့အတွက်ကျေးဇူးတင်ဝမ်းမြောက်ဂုဏ်ယူကြောင်းဥစွာပြောကြားလိုပါတယ်အမျိုးသားညီညွတ်ရေးအတိုင်ပင်ခံကောင်စီနဲ့ပြည်တော်စုလွတ်တော်ကိုဇာပြုကော်မတီတို့ညှိနှိုင်းပြီးဖြစ်တဲ့အတွက်ကြောင့်မို့လို့ဒီကနေ့မှာဖြစ်ရင်အမျိုးသားညီညွ
ုကြီးညာသွားမှာဖြစ်ပါတယ်အဲ့ဒီလူကြီးညာသွားမှာဖြစ်တဲ့အတွက်တာဝန်ယူကြရမယ့်နိုင်ငံတော်ရဲ့တာဝန်တွေကိုထမ်းဆောင်ကြရမယ့်ပုဂ္ဂိုလ်များဟာဒီကနေ့ဖွဲ့စည်းပေါ်ပေါက်လာမယ့်အမျိုးသားညီညွတ်ရေးအစိုးရဟာအမျိုးသားညီညွတ်ရေးအစိုးရတရက်ဖြစ်စေရမယ့်အပြင်ကျွန်တော်တို့ပြည်ထောင်စုတပွားပြည်ထောင်စုသားအားလုံးဟာလက်ရှိအခြေအနေရစီအနာရှင်အုပ်ချုပ်မှုစနစ်ကနေပြီးတော့လွတ်မြောက်အောင်ကြိုးစားဆောင်ရွက်သွားကြရမယ်လွတ်မြောက်ရေးအတွက်တိုက်ပွဲဝင်အစိုးရတရက်ဖြစ်တယ်ဆိုတာအားလုံးသိပြီးဖြစ်ပါတယ်ဒါကြောင့်မလို့အင်မတန်မှအလေးနဲ့ထားပြီးတော့ကျွန်တော်တို့နိုင်ငံတော်အပေါ်မှာပြည်ထောင်စုဘဝတိုင်းတိုင်းရင်းသားအားလုံးပြည်ထောင်စုသားအားလုံးရဲ့အပေါ်မှာအင်မတန်ကြီးလေးတဲ့တာဝန်ကိုထမ်းဆောင်ကြရမှာဖြစ်တဲ့အတွက်ကြောင့်မလို့ဒီကနေ့ကျန်းသစ္စာကျင့်ဆိုကြရတာဖြစ်ပါတယ်ဒါကြောင့်ဒီကနေ့ကျန်းသစ္စာကျင့်ဆိုမှုဟာရင်ထဲနှလုံးထဲကနေပြီးတော့ထဲထဲဝင်ဝင်စွန့်စွန့်စားစားယုံယုံကြည်ကြည်ခိုင်ခိုင်မာမာဆောင်ရွက်နိုင်ကြပါစေလို့လည်းဥစွာပနာမအနေနဲ့ပြောကြလို့ပါတယ်။ဒါကြောင့်ကျွန်တော်အနေနဲ့ကျန်းသစ္စာကျင့်ဆိုမှုကိုကျွန်တော်ရှေ့ကတိုင်သွားပေးမှာဖြစ်ပါတယ်။ကျွန်တော်တိုင်သွားပေးတဲ့အတိုင်းနောက်ကလိုက်ပြီးတော့ဆောင်ရွက်ဖို့ဖြစ်ပါတယ်။ဒီနေရာမှာဥစွာတတိပေးချင်တာတစ်ခုကတော့ကျွန်တော်တိုင်ပေးတဲ့အခါမှာကျွန်ုပ်တည်လို့တိုင်လိုက်တဲ့အခါမှာနောက်ကလိုက်ပါဆောင်ရွက်ကြမယ်တာဝန်ယူကြမယ်ပုံကူများအနေနဲ့မိမိတို့ရဲ့အမိကိုထည့်သွင်းပြောဆိုရမှာဖြစ်ပါတယ်ဒါကြောင့်အလုံးအစင်သင်းဖြစ်ဖို့ရာအတွက်ခိတ္တခဏစောင့်ပါမယ်အလုံးအစင်သင်းဖြစ်ပြီဆိုရင်တော့ကျွန်တော်စတင်ပြီးတော့တိုင်ပေးပါအိုက်ကန်ကြီးပြ
ไอ้กายนี่แหละจนอคันนาซีซั่นนี้ขอพี่บ่มีนายกายโอเคๆโอเคๆคันนาซีซั่นนี้อ่ะမြို့သားညီညွတ်ရေးဆိုရဖွဲ့ဝင်များကနိုင်ငံကြီးဥဆောင်မှုဖြင့်ရောင်သူတို့တော်ကိုစားပြုကော်မတီရှင်းပေါက်တွင်ခရီးတစ္ဆာပြုကျန်းကျင်ခြင်းဖြစ်ပါတယ်ခရီးတစ္ဆာပြုကျန်းကျင်နိုင်ရန်အတွက် အဲ့ကကဥဆောင်ပေးဖို့ဖိတ်ကြပါတယ်အားလုံးလိုက်ပါဆိုဖို့အတင်းဖိတ်ကြပါစီကျွန်တော်စပြီးတော့တိုင်မှတ်မယ်ကျွန်ုပ်သည်ကျွန်တော်တကယ်ကိုစောင်းသည်အမျိုးသားညီညွတ်ရေးအစိုးရအဖွဲ့တွင်အမျိုးသားညီညွတ်ရေးအစိုးရအဖွဲ့တွင်တာဝန်ထမ်းဆောင်ရန် ดาวน์ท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 าวน์
Federal Democracy Beringin Go. Lisa Laina Ba. Federal Democracy Beringin Go. Lisa Laina Ba. Yaku, จะโน้ตท่านสองมีผิดต่อจะคู่จะโน้ตดาวโวดิยามะโกดาวโวดิยามะโกอูซวัญญ์ญ์ซวัญ์ชื่อด้วยอูซวัญญ์ญ์ซวัญ์ชื่อด้วยท่องมั่นมั่นกันซวาท่องมั่นมั่นกันซวาท่องมั่นมั่นกันซวา ท่านส่งบามีหุท่านส่งบามีหุท่านมีหุลีเนตีจีสวาลีเนตีจีสวาช่องมามากาสวาเพ็ญจีจีสวาจันติสาจิงสุบาดีจันติสาจิงสุบาดีอารมณ์เจตุติมาเลย ขณะสิ่งเหล่านี้พิสูจน์ไม่ได้ด้วยขณะสิ่งงายก็จะเบียดจ้าไปบ่ด้วยนายก็ไปจ้าอะไรกันเนี่ยทีนี้ยี่จีเดเอ็มดันเชิงกาลามาดีกว่าดาวน์ทั้งสองใจยามเอง นายงานน้อยเอจีเกมีอาสู้ยาพ่อเอจีเกมีอาพี่ทั้งสองเจ้าทั้งสองเจ้ายามเองทีนี้จะโน้ตรู้ยังดาวน์ยูจ้ายาเร่เย่บ่เย่บ่อารมณ์ฮะยาดูดีกูค่อยวิยาอยู่ในจารามโหเพนเอ็มมาตามะเอจีจีเดเชิงกาลามาทีนี้มีมานายงานด้วยเนี่ยมาพี่บ่ในจาร์เดแต่เก วันนี้เวลล้วนโมเวลงูจีนเสียจีกูอเมียนซงยาสังตัวหนึ่งปีรอในงานดูในงานนับปีรอดูดาอาลุงเย่ลูลามิโอเลนเนอเชนีเน่ที่กินเจโนรุเย่อายุเอ็มยาวดีเดตั้งเงตมิงเงอปาอวินมิวตมิมีอันเนปีดูมีอันนี่เสกขันยาร์เร่ เพราะว่ายัดดีมุ่ยเสียนนั่งมู่โซ่แต่ไทยไทยเนี่ยพัฒนาเนี่ยอะไรเชิงงานนี่อเมริกาส่งจอหลับไปรอลงเอเร่ยามันในงานนี้ลุลัยยาบีเดเชิงงานนี้ซาบีรอมีเรื่องต่างๆต่างๆเกิดจาเร่แต่แก่เฟรดดิมูกรีซีในงานนี้ปวดท้องยืดด้วยจูซ่าสังสรรค์ยามเอ็ดดาวน์ฮะเอ็มดามะจีลีเร่ดาวน์พิเศษลู ยินสัญญาไหมแต่พี่เอเชนี่มิวฮะเป็นเล่าที่ยศเจ้าจงมูรีสานามุกิเมมูรีสิ่งนี้เดลสุรากูตีบีสังเวจายามันนี่ทำมิวพี่บาร์เอแต่เจ้าดีลูกาลามิวมา
ยาดูดีกูยาอยู่นี่ดามโอเคเนี่ยตาวันนี้กูยาอยู่ปีโดส่วนซาสังเวียตัวจะยามเองสุยาอพอบิมยาเชิดเดือดเจ้าหนุ่มนี่เนี่ยแต่ในงานลงเยกูซาดีกนี่ปีโดสุดาอาลงเยกูซาแล้วเจ้าหนุ่มในงานโนมาไม่ดินนี่ทั้งจาร์ดูดีอาลงมีลินตาวันนี่จาร์ดูดีอาลงเยกูซาดีกนี่ในงานโนจีด้วยกูยินสังจูรัวปีโด แต่เป็นกองสีแต่เป็นดีดีสานาทุบบ่มุดีกูจูซาอาทุบลุนี่จ่ายอะไรดูเรียอาลุงเยกูซาแล้วในงานเราโก้เกตินจีพีเดซีดีเอ็มบูนามีอาลุงเยกูซาลีทาบาจาวเนี่ยเจ้าหนุ่มในงานเยต้าวันนี้กูยูยูชงจงจูจูซาซาซีดีลงลงเอาเมียนซัวสังเวทตัวไหนจะบาซีลู สุดองปาร์เรอดีลูสังเวียตัวในเมลูเลเวยงจีบาจังพิโอจายินนี่กงชูปาร์เรอาลุงกูเจสุจิมาคานาซีเซนชาวยาอยู่ด้านนี้อยู่สุยาพุยลองดูลูกดอกกูรับอยู่กอมดีเชี่ยวด้วยกรีดสับอยู่จันทร์สับจิงสุจิงคานา Aumin Zwa Bimiao Jiao, Jinyan Abba Rekha Bia.